ନମସ୍କାର, ଜୟ ମା ସମଲେଇ। ଆଜିର ଭିଡିଓଟା ଯେନ୍ ଭାଇ ବହେନ୍ ମାନେ କିମ୍ବା ଯେନ୍ ଆଜ୍ଞା ମାନେ ଫୋନପେ, ପେଟିଏମ୍ ୟୁଜ୍ କରୁଛନ୍, ତାଙ୍କର୍ ଲାଗି ଏଇଟା ଗୁଟେ ଆଲର୍ଟ ଭିଡିଓଟେ। କାଲି ଆମର୍ ଦୁକାନକେ ଗୁଟେ କଷ୍ଟମର ଆସିଥିଲେ। ସେ ଆଜ୍ଞା କହିଲେ ଯେ, "ବାବୁ, ମୋର୍ ଆକାଉଣ୍ଟରେ 17,000 ଟଙ୍କା ଥିଲା, କେନ୍ତା କି ତାର୍ ତାର୍ କଟିଗଲା।" ତ ଆମେ କହିଲୁ, "କେନ୍କେ ଟ୍ରାନ୍ସଫର୍ କରିଛନ୍ ଆଜ୍ଞା?" ବୋଇଲୁ, "ନାଇଁ" ବୋଇଲେ। "ତାର୍ ତାର୍ କଟିଯାଇଛେ, କେନ୍ତା କି କାଣା ଦେଖ ତ" ବୋଇଲେ। ବୋଇଲେ ତାଙ୍କର୍ ହ୍ୱାଟ୍ସଆପ୍ କି ପିଏମ୍ କିଷାନ ଯୋଜନା ନାଁରେ ଗୁଟେ ଆପ୍ଲିକେସନ୍ଟେ ଆସିଥିଲା, ସେ ଆପ୍ଲିକେସନ୍କେ ସେ ଆଜ୍ଞା ଇନଷ୍ଟଲ୍ କରିଦେଇଥିଲେ ତାଙ୍କର୍ ମୋବାଇଲରେ। ସେ ଆପ୍ଲିକେସନ୍କେ ଇନଷ୍ଟଲ୍ କଲା ପରେ ତାଙ୍କର୍ ମୋବାଇଲ ହ୍ୟାକ୍ ହେଇଯାଇଥିଲା, ଯେନ୍ଥିର୍ ଲାଗି ତାଙ୍କର୍ ଫୋନପେରେ ଯାହା ବି ଆକାଉଣ୍ଟ ଲିଙ୍କ୍ ଥିଲା, ସବୁ ଆକାଉଣ୍ଟ ନିଲ୍ ହେଇଯାଇଥିଲା। ଯେତେ ବି ଆକାଉଣ୍ଟ ତାଙ୍କର୍ ଫୋନପେରେ ଲିଙ୍କ୍ ଥିଲା, ସବୁ ଆକାଉଣ୍ଟରୁ ପଇସା ମାନେ କଟିଯାଇଛେ। ତ ପାଖାପାଖି 17,000 ଟଙ୍କା ଥିଲା ତାଙ୍କର୍ ଆକାଉଣ୍ଟରେ କହୁଥିଲେ, ସବୁ ଆକାଉଣ୍ଟ, ସବୁ ପଇସା ଆକାଉଣ୍ଟରୁ କଟିଯାଇଛେ। ସେ ଲିଙ୍କରେ କ୍ଲିକ୍ କଲା ପରେ ଗୁଟେ ସଫ୍ଟୱେର୍ ଇନଷ୍ଟଲ୍ ହେଇଯାଇଥିଲା, ଯେନ୍ ସଫ୍ଟୱେର୍ ଇନଷ୍ଟଲ୍ ହେଲା ପରେ ହାଇଡ୍ ହେଇଯାଇଥିଲା। ସେଟା ତାମାନେ ଆମର୍ ମୋବାଇଲର ଯେନ୍ ହୋମ୍ ସ୍କ୍ରିନ୍ରେ ଯେନ୍ ସଫ୍ଟୱେର୍ ମାନେ ଇନଷ୍ଟଲ୍ଟା ଦେଖାସି, ସେନ୍ତା ହିସାବରେ ନି ଦେଖଉଥାଏ। ସେଟା ଇନଷ୍ଟଲ୍ ହେଲା ପରେ ଆପଣଙ୍କର ମୋବାଇଲର ମେସେଜ୍ ଏସେସ୍ ନେଇଯାଉଛେ, କ୍ୟାମେରା ଏସେସ୍ ନେଇଯାଉଛେ, ଗ୍ୟାଲେରୀ ଏସେସ୍ ନେଇଯାଉଛେ, ଯେନ୍ଥିରେ ଆପଣଙ୍କର ଆକାଉଣ୍ଟରେ ଯାହା ବି ଫୋନପେ ଖୁଲିଛନ୍ ଆଉ ଯେତେ ବି ଆକାଉଣ୍ଟ ପତର ସେଭ୍ କରିଛନ୍ ବେଲେ ବି ସବୁ ଜିନିଷର ଏସେସ୍ ସେ ନେଇକରି ସେ ମାଧ୍ୟମରେ ସେ ମୋବାଇଲକେ ହ୍ୟାକ୍ କରିଦଉଛେ। ଆର୍ ମୋବାଇଲକେ ହ୍ୟାକ୍ କଲା ପରେ ଆକାଉଣ୍ଟକେ ଖାଲି କରିଦଉଛେ। ଆଜିକାଲି ସମସ୍ତେ ଫୋନପେ, ପେଟିଏମ୍ ୟୁଜ୍ କରୁଛନ୍। ଯେତେ ୟୁପିଆଇ ଯେତେ ଇଜି ହେଇ ବସଲାନ, ସେତେ ଇହେଦେ ହ୍ୟାକ୍ ହେବାର ବି ଚାନ୍ସେସ୍ ରହେଲାନ। ବ୍ୟାଙ୍କ କର୍ମଚାରୀ ଆପଣଙ୍କୁ କେବେ ଓଟିପି ନି ମାଗନ୍, ଆପଣ ତାଙ୍କୁ ଓଟିପି କେବେ ବି ନି ଦେବେ, ଭୁଲରେ ବି ନି ଦେବେ ଓଟିପି। ଜିନିଷ୍ ମାନେ କେବେ ବି ନିଜର ମୋବାଇଲରେ ଇନଷ୍ଟଲ୍ ନି କରବେ, ଯେହେତୁ ଫୋନପେ, ପେଟିଏମ୍ ୟୁଜ୍ କରୁଛନ୍। ୟୁପିଆଇ ଟ୍ରାଞ୍ଜାକ୍ସନ୍ ମାନଙ୍କୁ ବହୁତ ଇହେଦେ ଏନ୍ତା ଫ୍ରଡ୍ ମାନେ ହଉଛେ, ସେଥିର୍ଲାଗି ସତର୍କ ରହୁନ୍। ଏନ୍ତା କିଛି ଫ୍ରଡ୍ ହେଲା ବେଲେ ଆପଣ ଯାଇକରି ସାଇବର କେସ୍ଟେ, କୌଣସି ଥାନାକେ ଯାଇକରି, ଡିଷ୍ଟ୍ରିକ୍ଟ ଲେଭେଲ୍ ଥାନାକେ ଯାଇକରି ସାଇବର କେସ୍ଟେ ଦେଇଦେବେ। ଥିଲା ଆଜିର ଇନଫର୍ମେଟିଭ୍ ଭିଡିଓ। ଇ ଜିନିଷଟା ଯଦି ଭଲ୍ ଲାଗଲା, ଆପଣମାନଙ୍କୁ କିଛି ଇନଫର୍ମେଟିଭ୍ ଶିଖବାର୍କେ ପାଇଲେ ବୋଲି ଲାଗଲା ବେଲେ, ଆପଣ ଭିଡିଓକେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ, ନମସ୍କାର।